འཁོར་བའི་ནང་སྐྱེ་ཅེས་སི་འདོད་པ་ནང་། དམྱལ་བ་ཡི་དྭགས་དུད་འགྲོ་གསུམ་མ་སྐྱེ་ཅེས་སི་འདོད་པ་མེད་ད་མ་ཚད། རང་རང་གཅིག་པོ་འཁོར་བའི་ནང་ནས་ཐར་ན་བསམ་པའི་དེ་འདོད་པའང་མེད་མཁན། ཨེ་ནི་སེམས་ཅན་ཐམས་ཅད་དེ་ཕི་ཡ་སངས་རྒྱས་སི་གོ་འཕང་ཐོབ་པའི་ན་ལ་བསམ་པའི་དེ་ཟུག་འདོད་པ། ཡང་ན་དེ་ཟུག་དོན་གཉེར། ཡང་ན་དེ་ཙོགས་ལ་ཨེ་ནི་མོས་པ་ཤུགས་ཆེན་མོ་ཡོད་མཁན་ནི་ཆོས་གྲོགས་ཕོ་མོ་ཚང་མ་ལ་ཡང་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། དེ་ནི་རང་རང་སངས་རྒྱས་སི་གོ་འཕང་ཐོབ་ན་བསམ་པའི་བསམ་པ་བོའང་། དེ་ནི་གཞན་སེམས་ཅན་ཐམས་ཅད་སྡུག་བསྔལ་ལས་བསྒྲལ་བཅུག་གིན་ཧ་ལ་བསམ་པའི་བསམ་པ་ཡོད་མཁན། དེ་བདེན་པ་ཁོ་རང་ཐེག་ཆེན་ནི་ཆོས་ཉམས་ལེན་མཛད་མཁན་བྱམས་སྙིང་རྗེ་བྱང་ཆུབ་ཀྱི་སེམས་ལ་ཡ་དད་པ་ནང་མོས་པ་ནང་ཉམས་ལེན་མཛད་མཁན་ཚང་མ་ལ་ཡ་ཇུ་ལེ་ནང་རྗེས་སུ་ཡི་རང་ཞུ་ཡིན། ད་དེ་རིང་ང་ཏང་ཉི་མ་33པའི་ཞག་པོ་ང་ཏང་ཆ་ཅེས་སི་ཆོས་པོ་ཁྱེར་ཏེ་ན་ཨེ་ནི་དེ་བཞིན་གཤེགས་པ་ལ་ལྟ་བ་དང་དེའི་སྤྱོད་ཡུལ་ལ་འཇུག་པ་ཞུ་མཁན་པོ། དེ་བཞིན་གཤེགས་པ་ལ་ལྟ་བ་དང་ཞུ་ནང་མཉམ་པོ་ཨེ་ནི་དུས་གསུམ་འདས་མ་འོངས་ད་ལྟ་གསུམ་མེ་ཨེ་ནི་དེ་བཞིན་གཤེགས་པ་སྔར་བྱོན་མཁན་སྔར་ཕེབས་མཁན་དག་ས་ཕེབས་ཏེ་ཡོད་མཁན་ཡང་ན་སྟིང་མ་ན་ཕེབས་ཅེས་ཅན་ཡང་ན་སྔན་མ་སངས་རྒྱས་ཏེ་ཡོད་མཁན་དག་ས་སངས་རྒྱས་པའི་སངས་རྒྱས་ནང་མ་འོངས་པ་ན་སངས་རྒྱས་པའི་སངས་རྒྱས་ཀུན་ཚང་མ་ལ་ཨེ་ནི་དུས་སྐད་ཅིག་མ་དུས་ཆུང་ཆུང་ཞིག་ཡིན་ན་ཀའོ་ང་ཏང་སངས་རྒྱས་དང་ས་མཐོན་པོ་ལ་གནས་པའི་བྱང་ཆུབ་སེམས་དཔའ་ཀུན་ནས་གཟིགས་ཐུབ་པ་དེ་ཙོགས་ཤིག་ག་དུས་ཆུང་ཆུང་ཞིག་གི་ནང་ཨེ་ནི་ཅིག་ལུས་མ་ནས་མ་ཞུགས་པ་འདས་མ་འོངས་ད་ལྟ་གསུམ་པའི་སངས་རྒྱས་ཀུན་མངོན་སུམ་དུ་མཇལ་ཅིག་བསམ་པའི་དེ་དུས་ཤིག་ཆུང་ཆུང་ཞིག་ག་མངོན་སུམ་དུ་མཇལ་ཅེས་སི་འདོད་པ་ནང་། མཇལ་ལ་ཙམ་མ་ཡིན་པ་དེ་སངས་རྒྱས་ཚང་མས་ཨེ་ནི་བསམ་གྱིས་མི་ཁྱབ་པའི་བྱ་བ་སྤྱོད་པ་ཉམས་ལེན་མཛད་པ་ཀུན་ཨེ་ནི་ཀ་ཟུག་གི་མཛད་ད་དེ་ཙོགས་ཤིག་ག་དེ་ནི་ང་ཏང་ཉམས་ལེན་ནང་སྤྱོད་པ་ནང་ཨེ་ནི་སེམས་ཅན་ནི་དོན་དག་ག་ཕྱག་ལས་དེ་ཟུག་ཤིག་ཡང་ན་སེམས་ཅན་ནི་དོན་དེ་ཟུག་ཤིག་སྒྲུབ་ཅེས་ཤིག་ཆ་ཞིག་ཟེར་ཏེ་ད་སྨོན་ལམ་པོ་དེ་ཟུག་ཤིག་ཡིན་ཚུགས། ད་རྩ་བ་ཁོ་རང་བཅོ་ན། དུས་གསུམ་གཤེགས་པ་མི་ཡི་སེང་གེ་གང་། ཨེ་ནི་དེ་དག་སྐད་ཅིག་གཅིག་ལ་བདག་གིས་ལྟ་ཞུ་ཅིག། དེ་ནི་རྟག་ཏུ་དེ་དག་གི་ནི་སྤྱོད་ཡུལ་ལ། སྒྱུ་མར་གྱུར་པའི་རྣམ་ཐར་སྟོབས་ཀྱིས་འཇུག་ཞུ་ཅིག་གི་དེའོ་ཡིན་ཚུགས། ཤོ་ལོ་ཀ་གཅིག་ཡང་ན་ཚིགས་བཅད་བཞི་སོང་བ་ལེ། ད་བདེན་པ་ཁོ་རང་ང་ཏང་དག་ས་ང་ཏང་ཀ་རུ་ཡོད་ཀ་ནས་འཁོར་བའི་གནས་འི་འཇིག་རྟེན་འཛམ་གླིང་པོ་ཀ་ཟུག་ཞིག་ཡིན་ཀྱག་ཞུ་ན་འི་རང་བཞིན་ཙོགས་པོ་ཨེ་ནི་རྟག་པ་དང་བརྟན་པོ་མ་ནས་མེད་ཁན་ནི་འཇིག་རྟེན་འདུག་གོ་ལེ། རང་རང་ལུས་པོ་ནང་ཚེ་དབང་རྟག་པ་ཞིག་མ་ནས་མེད་ཁན། ཨེ་ནི་ང་ཏང་རྒྱུ་ནོར་ལོངས་སྤྱོད་ང་ཏང་ཡང་ན་སྣོད་ཀྱི་འཇིག་རྟེན་ང་ཏང་ཁང་པ་འདུག་ས་ཡིན་འགྲོ། རྒྱུ་ནོར་ལོངས་སྤྱོད་ཡིན་འགྲོ། ཨང་ཡོང་བ་འགྲུལ་ཀ་ནས་ད་ང་ཏང་དག་ས་ང་ཏང་ད་འཕྲུལ་འཁོར་ང་ཏང་ག་རི་ཀ་ཟུག་ཞིག་ཡིན་ན་ཡང་འི་པེ་ཅི་ཚང་མ་ཞིག་མ་ནས་བརྟན་པོ་མ་ནས་མེད་ཀ་ནས་འི་ཟུག་འཇིག་རྟེན་ཞིག་ཡིན་ན། དེ་ཟུག་རྟག་པ་ནང་བརྟན་པོ་ཞིག་མ་ནས་མེད་ནང་དེ་ནི་སྔན་མ་སྔན་མའི་སྐྱེ་བ་སྔན་མ་ནས་སྔན་མ་ང་ཏང་ལས་ནང་བག་ཆགས་མ་ནས་པེ་ད་ངན་པའི་ཕྱོགས་ཀ་ཞུ་ནང་མི་རུག། མ་རིག་པའི་དབང་གིས་མ་ཤེས་པའི་དབང་གིས་དེ་ནི་ང་ཏང་བག་ཆགས་མ་ནས་མང་པོ་ཞིག་བོར་ཏེ། དེ་ནི་ང་ཏང་མ་ནས་ཅི་ཞིག་མཐོང་ཁན་པོ་ཚང་མ་མ་ནས་དོན་ངོ་མ་ཞིག་དང་བདེན་པ་ཞིག་མ་ནས་མཐོང་མ་ཐུབ་པ། ང་ཏང་སྒྱུ་འཕྲུལ་ནང་མིག་འཕྲུལ་ཀུན་ཙོགས་ལ་ཡ། བདེན་པ་ཁོ་ར་ཅི་མཐོང་ཁན་པོ་པེ་ཁོ་རང་དོན་ངོ་མའི་གནས་ཚུལ་ལ་ཡོད་ཁན་ཅིག་མ་ནས་མ་མཐོང་བ། རང་རང་ཡ་བག་ཆགས་སི་དབང་གིས་ཨེ་ནི་པེ་སྒྱུ་འཕྲུལ་མིག་འཕྲུལ་མང་པོ་ཞིག་དེ་ཟུག་ཞིག་མཐོང་། དེ་ནི་དེའི་དབང་གིས་ང་ཏང་འདོད་ཆགས་སྐྱེ། འདོད་རྔམ་སྐྱེ། འགྲན་སེམས་སྐྱེ། གཞན་མ་ཚིག་ཅེས། དེ་ཟུག་གི་ཉོན་མོངས་མ་ནི་མང་པོ་ཞིག་སྐྱེས། དེ་ཉོན་མོངས་ཀུན་སྐྱེ་ནང་མཉམ་པོ་ རང་དབང་མེད་ན་མེད་ད་ལ་ལུས་དང་ངག་གི་ཨེ་ནི་ལས་ངན་པ་རང་བཞིན་ནི་བིངས། དེའུ་བིང་ངེ་ན་མཉམ་པོ་དེ་ནི་ང་ཏང་སེམས་མི་ནང་ཡང་ངན་པའི་བག་ཆགས་པོ་ཤུགས་ཆེ་ངན་པའི་བག་ཆགས་པོ་ཤུགས་ཆེ་ཆེ་བོར་ཏེ་དེ་ཟུག་གི་ང་ཏང་ཨེ་ནི་འཁོར་བ་ཐོག་མ་མེད་པ་ནས་དག་ས་ཚག་པ་འཇིག་རྟེན་འཁོར་བའི་ནང་འཁོར་རིན་ད་རུང་ང་ཏང་ལུས། དེ་རུང་ལུས་སེན་ཡོད་ན་ཡང་། ད་རུང་དེ་ནི་བདེན་པ་ཁོ་རང་འཁོར་བའི་གནས་ལུགས་གནས་སྟངས་ཀུན་ང་ཏང་པེ་མ་ཤེས་ས་ད་རུང་ང་ཏང་སྔན་མ་ལས་ངན་པ་ནང་བག་ཆགས་ངན་པའི་དབང་གིས་འཁོར་བའི་ནང་འཁོར་རིན་ལུས་ཀ་ནས་ད་དེ་རང་བཞིན་གནས་སྟངས་པོ་ང་ཏང་དག་སའི་གནས་སྟངས་པོ་དེ་ཟུག་ཞིག་དེ་ཟུག་གནས་སྟངས་ཤིག་ག་ང་ཏང་འཁོར་བའི་ནང་ལུས་ཏེ་ཡོད་དོ་ནོག། བདེན་པ་བསམ་བློ་རྒྱལ་ལ་ཞིག་བཏང་ན་ནི་ད་མ་ནི་མིག་འཕྲུལ་ཡངས་པ་ཙོགས་ཤིག་ཡང་ན་ལྟད་མོ་ཙོགས་ཤིག། དཔེར་ན་ང་ཏང་སྔན་མ་དགོན་པ་རིག་ནང་འབྲེལ་ཏེ་དགུ་གཏོར་རིག་དེ་ཟུག་རིག་ཟ་ནས་ང་ཏང་ཌྲ་མ་ཡང་ལྟད་མོ་རིག་འགྲེམས་སྟོན་རིག་ཡང་ན་ཡང་དགོན་པ་ཁ་ཅིག་གི་ནང་ཡུལ་ལ་ཨེ་ནི་ང་ཏང་སྔན་མ་སངས་རྒྱས་དང་བྱང་ཆུབ་སེམས་དཔའི་རྣམ་ཐར་ཀུན་མི་ཀུན་ལ་ལྟད་མོ་ཞིག་གི་ཚུལ་ལ་ཅིག་སྟན་ཅེས་ང་ལ་ང་ཏང་ཡུལ་མང་པོའི་ནང་དེ་ཟུག་ཡོད་དོ་ནོག། དེ་ཡོད་ཙ་ནས་ང་ཏང་ད་ལྟད་མོ་སྟན་མཁན་ནང་ལྟད་མོ་འཁྲབ་མཁན་པོ་ཡང་ན་ལྟད་མོ་ཅོ་མཁན་པོ་ད་དགེ་འདུན་ཡིན་ནའང་འདྲ་མི་སྐྱ་ཡིན་ནའང་འདྲ་མ་ནི་ཉུང་ཅིག་མ་ནི་མེད། དེ་ནི་ཡང་ང་ཅིག་ག་རྒྱལ་པོ་ཞིག་ཅོས་ཏེ་ཡོང་ན་བན་ཅིག་ག་རྒྱལ་པོ་ཞིག་ཅོས་ཏེ་ཡོང་ང་ཙོགས་རིག་བན་ཅིག་ག་འབངས་མི་སེར་ཞིག་ཅོས་ཏེ་ཡོང་ང་ཙོགས་རིག་མི་གཅིག་ཡིན་ཀྱང་སོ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 ་རིག་ཅོས་ཏེ་རྣམ་པ་སོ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 ་ཅོས་ཏེ་ཡོང་ང་དེ་ན་ཙོགས་ལ། ང་ཏང་ཡིན་ན་ཚེ་ག་ཚེ་སྟོད་ལ་ཡ་དགྲ་རང་རང་མ་མཐུན་མཁན་ནི་དགྲ་ཡིན་ན་ཡང་ཚེ་མཇུག་ག་གཉེན་ལ་འགྱུར་ཅེས་ནང་། ཚེ་སྟོད་ལ་ཡ་གཉེན་ཡིན་ན་ཡང་ཚེ་མཇུག་ག་དགྲ་འགྱུར་མཁན། ཚེ་སྟོད་ལ་ཡ་རང་རང་པེ་དགའ་བོ་ཉེ་བོ་ཅོ་ས་ཡིན་ན་ཡང་ཡང་ན་པེ་གྲོགས་པོ་མཛའ་བོ་པེ་ཉེ་མོ་ཡོད་ན་ཡང་ཚེ་མཇུག་ག་པེ་མ་མཐུན་མཁན། ད་ཨི་བོའི་སང་བཙོག་ག་མ་ནི་མེད་མཁན་ཨི་བོའི་ནང་ཨི་བོའི་སང་ཅིག་སྡུག་ག་ཞིག་མ་ནི་མ་ཚོར་མཁན། དེ་ཟུག་འགྱུར་ཅེས་ཡོད་མཁན་པོ་ད་བདེན་པ་ཁོ་རང་ང་ཏང་སྒྱུ་འཕྲུལ་ཞིག་ཙོགས་ཤིག་མིག་འཕྲུལ་ཞིག་ཙོགས་ཤིག་འདུག་ག་ལ། ང་ཏང་པེ་ལྟད་མོ་ཞིག་ཙོགས་ཤིག་དེ་ཟུག་པེ་རྟག་པ་ནང་བརྟན་པོ་མ་ནི་མེད་མཁན་པོ་ད་ང་ཏང་མིག་གི་མཐོང་ས་ལས་ནོག། དེ་ནི་ཡང་ཕྱོགས་གཞན་ཞིག་ནས་བཤད་ན་ང་ཏང་ཨི་ཟུག་འཇིག་རྟེན་ཅིག་ག་ཀའོ་ང་ཏང་པེ་ཁོ་རང་པེ་རེ་བ་ཞིག་ཅིག་ཅོས་ཏེ་པེ་རེ་བ་ཞིག་ཅོས་ཏེ་པེ་རྟག་པ་ཞིག་ནང་བརྟན་པོ་ཞིག་ཡིན་མཁན་ནང་རང་རང་ནང་མི་མཛའ་བོ་ཡ་ཏོ་ཅིག་པེ་བརྟན་པོ་ཡིན་མཁན་ཞིག་དང་དེ་ཟུག་པེ་རེ་བ་ཞིག་དང་ཡིད་ཆེས་ཤིག་ཅོ་མཁན་ཞིག་ཡིན་ནོག། ཡང་དེ་ཟུག་ཞིག་ཡོད་ན་ཡང་པེ་དཀའ་ངལ་བར་དོ་ཡོད་ཟ་ནས། ཡང་པར་པར་ལ་མི་མང་པོ་ཞིག་གིས་རང་རང་ཡ་ཏོ་ཡིན་འགྲོ་མཛའ་བོ་བས་སང་ཨེ་ནི་མ་ཤེས་མཁན་ནི་མི་རིགས་ཀྱི་ཅིག་མ་ཕན་ཐོགས་མཁན་རིགས་དེ་ཟུག་ཡོང་འདུག་ག་ལེ། དེ་ནི་རང་རང་མ་འགྲིག་མཁན་ནི་ནང་པེ་རང་རང་མ་མཐུན་མཁན་ནང་མ་འགྲིག་མཁན་ནི་ཡང་ནང་མི་རིགས་ནང་གཉེན་རིགས་ཡོད་ན། ཡང་མ་འགྲིག་མཁན་ནི་ཤེས་མཁན་རིགས་ཡོད་ན། ཚེ་སྟོད་ལ་མ་འགྲིག་མཁན་གྱི་ནང་མི་ནང་རང་རང་གྲོང་པ་ཁྱིམ་མཚེས་ནང་ཤེས་མཁན་རིགས་ཚེ་སྟོད་ལ་མ་འགྲིག་མཁན་རིགས་ཡོད་ནང་ཚེ་མཇུག་ག་ཨེ་ནི་རེ་ས་བཅོལ་ས་འོ་དེའོ་མ་ནི་མེད་མཁན་རིགས་འགྱུར་མཁན་རིགས་ང་ཏང་མཐོང་རྒྱུ་འདུག་ག་ལེ། ཡང་ཕྱོགས་གཞན་ཞིག་ནས་མི་ཚེ་གང་པོ་ཅིག་མི་ཞིག་ག་ད་རང་རང་ཕ་མ་ཡིན་ན་ཕྲུ་གུ་ཞིག་ག་ཕྲུ་གུ་ཡིན་ན་ཡང་མཛའ་བོ་ཞིག་ག་བཟའ་ཟླ་ཡིན་ན་ཡང་བཟའ་ཟླ་ཨ་བོ་ཡིན་བ་ཨ་ཅོ་ཡིན་ན་ནོ་བ་མིང་སྲིང་ཡིན་ན་མི་ཚེ་གང་པོ་ཅིག་རེ་བ་བཅོལ་ས་བས་སང་རེ་བ་མ་ནི་མེད་མཁན་པོ་ཨེ་ནི་ཚེ་མཇུག་ག་ཨེ་ནི་དེའོ་ཕན་ཐོགས་ཆེ་ཡོང་མཁན་རིགས་ནང་། སྡུག་པོ་ཞིག་བྱུང་ཟ་ནས། སྐྱིད་སྡུག་ཅིག་བྱུང་ཟ་ནས་ཚང་སུས་སང་རེ་བ་ཆེ་བཅོལ་ས་བས་སང་རེ་བ་མ་ནི་མེད་མཁན་པོ་ཅིག་ཕན་ཐོགས་མ་ ཡོང་ཅེས་ད་དེ་ཟུག་གནས་ཚུལ་མང་པོ་ང་ཏང་འཇིག་རྟེན་མི་ཡུལ་ལི་ནང་མཐོང་རྒྱུ་འདུག་ག་ལེ། ཡང་ཕྱོགས་གཞན་ཞིག་ནས་ཞུ་ན་མི་ཚེ་གང་པོ་ང་ཏང་ཆོས་པོ་ཅོ་ཅེས་སི་དུས་པོའང་བཏང་སྟེ་ཆོས་པོའང་མ་ཅོ་བ། ཆོས་ཅོ་བ་སང་རིན་ཅན་ཅོས་ཏེ་རྒྱུ་ནོར་ལོངས་སྤྱོད་མ་ནེ་མང་པོ་ཞིག་བསགས་པ། དེའི་རྒྱུ་ནོར་ལོངས་སྤྱོད་མང་པོ་བསགས་མཁན་པོའི་རང་རང་ཕན་ཐོགས་ཅེས་ད་འགྲོགས་པ། རང་རང་ལོངས་སྤྱོད་ཅེས་ཆ་ཅེས་ད་འགྲོགས་པ། ཨེ་ནི་རང་རང་དམྱལ་བ་ཆ་ཅེས་སི་རྒྱུ་བ་གྱུར་མཁན་ཅིག། མི་ཚེ་གང་པོ་རང་རང་ཆོས་པོ་མ་ཅོ་བ་དེ་བས་སང་ཁག་ཅན་རིན་ཅན་ཅོས་ཏེ་རྒྱུ་ནོར་ལོངས་སྤྱོད་བསགས། རྒྱུ་ནོར་བསགས། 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 ཐ་མ་བོ་དེ་ན་རྒྱུ་ནོར་སྔན་མ་བསགས་མཁན་ནི་དེ་ན་རྒྱུ་ནོར་བོ་བཞག་སྟེ་དམྱལ་བ་ཆ་ཅེས་ཤིག། དཔེར་ན་ཚེ་སྟོད་ལ་ཡ་རྒྱུ་ནོར་པེ་ང་ཏང་པེ་ཟ་རྒྱུ་འཐུང་རྒྱུ་ནང་པེ་སྐམ་ཅོས་ཏེ། སེར་སྣ་ཅོས་ཏེ་རྒྱུ་ནོར་བསགས། རྒྱུ་ནོར་བསགས། རྒྱུ་ནོར་བསགས། ཐ་མ་བོ་རང་རང་དེ་རྒྱུ་ནོར་བོ་ལོངས་སྤྱོད་ཅེས་ཤིག་མ་ཆ། ཐ་མ་བོ་རང་རང་དེ་རྒྱུ་ནོར་བོ་ཆགས་ཏེ་ཞིག་ཤི་ན་དེ་བདེན་པ་ཁོ་ར་རང་རང་དམྱལ་བ་སྐྱེ་ཅེས་ཤིག། ཚེ་སྟོད་པོ་རྒྱུ་ནོར་བསགས་ཏེ་བསགས་ཏེ་བསགས་ཏེ་ཐ་མ་བོ་དེ་ན་རྒྱུ་ནོར་བོས་རང་རང་དམྱལ་བ་ལམ་བཅུག་ཅེས། དེ་ཟུག་གང་ཏན་ཏན་མང་པོ་འགྱུར་ར་ཀྱག། ང་ཏང་རང་རང་རྒྱུ་ནོར་བོ་མ་ནེ་མང་པོ་བསགས་པ། དེ་ནེ་དེ་བོ་སྐྱག་ག་མ་ཕོད། མི་ཡ་བཏང་ང་མ་ཕོད། ཡར་དཀོན་མཆོག་ག་མཆོད་པ་ཕུལ་ལའང་མ་ཕན། ཡར་དགེ་འདུན་ལ་མཆོད་པ་ཕུལ་ལའང་མ་ཕན། རང་རང་ཟའང་མ་ཕོད། སྐྱོ་མོ་དང་དུད་འགྲོ་ཀུན་ལ་ཡང་སྦྱིན་པ་བཏང་མ་ཕོད། དེ་ནེ་པ་དེ་ཚོ་བསགས་སེ་བསགས་སེ་བསགས་སེ་བོར། དེ་ནེ་ཐ་མ་བ་ཤི་ཟ་ནེ་དེ་བ་ཆགས་སེ་ཤི། དེ་ནེ་བདེན་པ་ཁོ་ར་དམྱལ་བ་སྐྱེ་ཅེས་པོ་ཏན་ཏན་མ་ནེ་དེ་ཟུག་མ་ནེ་མང་པོ་ཡོང་ང་ཀྱག། ཡང་དེ་ཟུག་མ་ནེ་ལ་རང་རང་ཆོས་ཅོ་ཅེས་སི་དུས་པོའང་མ་ཕིང་ང་། ཆོས་ཅོ་ཅེས་སི་དུས་མ་ནེ་མ་ཕིང་ང་། ཆོས་ཅོ་དགོས་ཤེས་པོ་ཨིན་ནོག། ཆོས་ཅོ་ཅེས་ཁག་ཅན་ཨིན་ནོག་བསམ་ན་ཡང་། དེ་རུང་དེ་རྒྱུ་ནོར་ལོངས་སྤྱོད་དེ་རྒྱུ་ནོར་ཞིག་མང་པོ་བསགས་ཅེས་པེ་ནེ་ཞིག་མང་པོ་བསགས་ཅེས་ཟེར་ན་མ་ནེ་མགོ་འཁོར་ཏེ་དེ་ན་བང་ཏངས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 ། རང་རང་བསམ་ཅེས་པོ་ད་ངའི་ཕྲུ་གུ་ཀུན་ན་ཕན་ན་ངའི་ནང་མིའ་ཕན་ན་ངའི་པེ་ཁོ་རང་བཟའ་ཟླ་ཕན་ན་ཡང་ན་ངའི་ཕྲུ་གུ་ཀུན་ན་ཕན་ན་བསམ་སྟེ་ད་ཚང་མ་རང་རང་པེ་ཆོས་ཅོ་ཅེས་སི་དུས་པོའང་ཨི་ཟུག་མ་ནེ་ཨི་ཟུག་མ་ཅོ་ཨ་མ་ཕིང་ང་། རྒྱུ་ནོར་ལོངས་སྤྱོད་རང་རང་ཕྲུ་གུ་ཞིག་ག་ཕན་ན་བསམ་སྟེ་རྒྱུ་ནོར་ལོངས་སྤྱོད་བསགས་སེ་བསགས་སེ་བསགས་སེ་ཡོད་ཀ་ནེ་རྒྱུ་ནོར་བོའང་སྟིང་མ་རང་རང་ཕྲུ་གུ་ཀུན་ཚང་མ་མི་མཐུན་ཅེས་ཆ་ཅེས། དེའི་རྒྱུ་ནོར་བོ་བཞག་སྟེ་ཕྲུ་གུ་ཀུན་ནི་ནང་ལོགས་འཛིང་མོ། དེའི་རྒྱུ་ནོར་བོ་བཞག་སྟེ་ཕྲུ་གུ་ཀུན་ལའང་མ་མཐུན་མཁན། བདེན་པ་ཁོ་རང་བསམ་པ་རྒྱལ་ལ་ཞིག་བཏང་ན་ངའི་ཕ་མས་དེ་རྒྱུ་ནོར་བོ་མ་བསགས་པས་ན་ད་ང་མིང་སྲིང་བོ་ཚང་ཀ་མཐུན་པོ་ཞིག་ཡོད་འགྲོ་བ་བསམ་ཅེས་དེ་ཟུག་བསམ་པ་སྐྱེ་ཅེས་ཤིག། ཏན་ཏན་ཁོ་རང་མང་པོ་དེ་ཟུག་འགྱུར་རེ་ནང་ཡོད་དེ་ནོག། བདེན་པ་ཁོ་རང་རང་རང་ཅིག་ཆོས་ཅོ་ཅེས་སི་དུས་པོའང་ཆོས་ཅོ་ཅེས་སི་དུས་ཤིག་ཡང་མ་ཕིང་ང་། རང་རང་ཕྲུ་གུའི་ཕི་ཡ་ཡིན་བསམ་སྟེ་རྒྱུ་ནོར་མ་ནེ་མང་པོ་ཞིག་བསགས་ཀྱག་སྟེ་བསགས་མཁན་བོ་བདེན་པ་སྟིང་མ་ཕྲུ་གུ་ཞིག་ག་ཕན་ན་ད་མེད། ཕྱི་རྒྱལ་ཡུལ་མང་པོ་རང་རང་ཕ་མ་བོའི་རྒྱུ་ནོར་བསགས་པ་བསགས་པ་བསགས་སེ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 ། ཧེ་ནེ་སྟིང་མ་པེ་ཕྲུ་གུ་མ་ནེ་མ་ཕན་མཁན་ཅིག་འདུག་ག་ལེ། དེ་ཟུག་ཏན་ཏན་ཁོ་རང་འདུག་ག་ལེ། ཡང་ཕྱི་རྒྱལ་ཡུལ་རིག་ག་རང་རང་ཕ་མས་པ་རྒྱུ་ནོར་བསགས་སེ་བསགས་སེ་མ་ནེ་ཟུག་ཅོས་སེ་དང་ཕྲུ་གུ་དེ་རྒྱུ་ནོར་བོ་མ་ནེ་མ་དགོས་ང་རང་མི་ཚེ་ང་རང་པེ་ནེ་བསགས་སེ་སྐྱལ་ལ་ཟེར་མཁན་དེ་ཟུག་གང་འདུག་ག་ལེ། ཡང་དེ་ཟུག་མ་ནེ་ལ་རྒྱ་གར་ལ་ང་དང་དེ་ཟུག་རིག་གང་འདུག་ག་ལེ། དཔེར་ན་ད་མིང་ཞིག་ཞུས་ན་འགྲིག་ག་ད་མེད། ང་དང་རྒྱ་གར་རི་ལྟད་མོ་འཁྲབ་མཁན། དག་ས་ང་དང་ཤ་རུག་ཁཱན་ཞུ་མཁན་བོ། ད་ཁོ་མི་ཚེ་གང་པོ་པེ་ནེ་བསགས། མི་ཚེ་གང་པོ་པེ་ནེ་བསགས། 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 སྔན་མ་ནེ་ཁོ་རང་དྲི་བ་དྲིས་ལན་རིག་ཟ་ནེ་ད་པེ་ངའི་ཕྲུ་གུ་ཀུན་ན་མ་ནེ་སྐྱིད་པོ་ཡོང་། ངའི་ཕྲུ་གུ་ཀུན་མ་ནེ་ཅང་མེད་མཁན་ཅོས། ངའི་ང་དེ་ཟུག་སྐྱིད་པོ་ཅོ་ཅེས་ཤིག་དང་དེ་ཟུག་ཞིག་མ་ནེ་མ་སོང་། ད་ངའི་ཕྲུ་གུ་ཀུན་ལ་དེ་ཟུག་ཞིག་ཡོང་ཅེས་ཤིག་ངས་ཅོ། དེ་ཕི་ཡ་ངས་པེ་དེ་ཟུག་བསགས་ཅེས་དེ་ཟུག་བསགས་ཅེས་ད་ཁོས་པེ་རང་རང་ཡིན། ཅི་ཚང་མའི་སང་རིན་ཅན་ཅོས་ཏེ་ཁོ་པེ་ནེ་ཞིག་ཕྲུ་གུའི་ཕི་ཡ་བསགས་བསགས་བསགས་ཏེ་དེ་ན་པེ་ནེ་བའི་ཕྲུ་གུ་བཞི་ག་ནོག། ཁྱོད་རང་ཕྲུ་གུ་དེ་ཟུག་པེ་ནེ་མང་པོ་བཏང་སྟེ་དེ་ཟུག་ཅོས་ཏེ་བོར་ན་ཕྲུ་གུ་བཞི་ག་ནོག་ཟེར་ན་བཞི་ན་བཞི་ཕྲུ་གུ་ཁོ་རང་ཅི་འདོད་པ་ཡོད་མཁན་བོ་ཅི་ཅོ་ཉན་མཁན་བོ་ཅི་ཅོ་ཉན་འགྲོ་མཁན་བོ་ངས་ཅོ་ཅོ་གིན་ཟེར་ཏེ་ཁོ་ཨིན་ཊར་བིའུ་ན་དེ་ཟུག་སྔན་མ་ཟེར་མྱོང་ཡོད་ཀྱག་ལེ། ད་སྟིང་བོ་ཁོའི་ཕྲུ་གུ་ཌྲག་སི་ནན་འདུག་ག་ལེ། ཌྲག་སི་ནན་དེ་ཟུག་ནན་དེ་ན་རྙོག་དྲ་ལུང་པ་གང་། བདེན་པ་ཁོ་རང་ཁོ་རང་མི་ཚེ་གང་པོ་པེ་ནེ་བསགས་སེ་ཕྲུ་གུ་ལ་ཕན་ན་བསམ་པའི་བསམ་སྐྱག་དེ་དེ་པེ་ནེ་བསགས་མཁན་པའི་ཕྲུ་གུ་གནོད་དེ། དེ་ཟུག་ཡོང་འདུག་ག་ལེ། ད་དེ་ཀ་རོ་ཡིན་ནང་སུ་ཡིན་ནང་ཏན་ཏན་ཁོ་རང་ཡོང་ང་ནོག་སྐྱོད་པ་སང་། ཨི་འཇིག་རྟེན་པོ་སྒྱུ་འཕྲུལ་ཙོགས་ཤིག་མིག་འཕྲུལ་མིག་འཕྲུལ་ཙོགས་ཤིག་ལྟད་མོ་ཙོགས་ཤིག་ཏན་ཏན་རང་ཡིན་ནོག། སྐྱོད་པ་སང་ཁག་ཅན་མཛད་དེ། རང་རང་ཨེ། སྐྱེ་བ་འདི་ཕྱི་གཉིས་ཀ་ཕན་ཅེས་སི་ཆོས་པོ། དེ་བས་སང་ཁག་ཆེ་ཞིག་རྒྱུ་ནོར་ལོངས་སྤྱོད་བསགས་ཅེས་དང་དེ་བས་སང་ཁག་ཆེ་ཞིག་ཕྲུ་གུ་ལ་ཅི་གཏོང་ཞིག་བཏང་རྒྱུ་ཡོད། དེ་ཟུག་ཞིག་གི་ཕན་དེ་ཟུག་ཞིག་ཕན་ཧ་ལ་བསམ་སྟེ་དེ་ཟུག་མཛད་མཁན་པོ་བདེན་པ་ཁོ་རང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 ་ངན་མེད། ལས་ངན་པའི་བཞག་པའི་བག་ཆགས་ངན་པ་ཞིག་གིས་བཞག་སྟེ་དེ་ཟུག་བསམ་བློ་མི་འདྲ་རིགས་འཁོར་བཅུག་སྟེ་དེ་ཟུག་རུ་བཅོ་བཅུག་སོ་ནོག་ཅེས་ཞུ་ན། ཕྲུ་གུ་ག་ཟུག་ཞིག་ཆེན་ཕྲུ་གུ་ག་ཟུག་ཞིག་ཡོན་ཕྲུ་གུ་ག་ཟུག་ཞིག་ཡོན་ཟེར་མཁན་པོ་འདི་ཕྲུ་གུ་རང་རང་གཟའ་སྐར་ཅིག་ཁུར་ཏེ་ཕྲུ་གུ་རང་རང་བསོད་ནམས་ཅིག་ཁུར་ཏེ་ཡོང་ནོག་ལེ། ཕ་མས་བོར་ནའང་འདྲ་ཕ་མས་མ་བོར་ནའང་འདྲ་ཕྲུ་གུ་རང་རང་གཟའ་སྐར་བསོད་ནམས་ཅིག་བསགས་ཏེ་དེ་ཟུག་ཞིག་བསགས་ཏེ་ཡོང་ནོག། མཐུན་རྐྱེན་ཅིག་སྦྱར་ཐུབ་ཅེས་པོ་ཁག་ཅན་ཡིན་ནོག། མཐུན་རྐྱེན་ཅིག་སྦྱར་དགོས་ཤེས་ཁག་ཅན་ནོག། དཔེར་ན། ཕ་མའི་ཆ་ནས་ཕྲུ་གུ་ཨ་ཆ་ལོ་ཁྲིག་གི་ཞིང་ཁང་པོ་མ་བཙོང་ང་ཕྲུ་གུ་ཕྲུ་གུའི་ཕི་ཡ་བོར་འོས་པ་ཞིག་རག། ཕྲུ་གུའི་ཕི་ཡ་ཆོས་ཤིག་དེ་ཟུག་ཞིག་ཅོ་ཅེས་སི་ཕི་ཡ། ཕྲུ་གུའི་སེམས་མེད་ན། ང་དང་ཇོ་ལེ་ན་ཅི་དོང་ཞིག་ལུག་ག་ཙོགས་ལ་སེམས་མེད་ན་ཅི་དོང་ཞིག་རྒྱང་སྟངས་ཅེས་ཤིག་མ་ན་དཀགས་པོ་ཡོད་ཀྱག། ཇོ་ལེ་ན་ཅ་ལག་ཅིག་རྒྱང་སྟངས་ཙོགས་ལ་ཕྲུ་གུའི་སེམས་མེད་ན་ཆོས་པོ་རྒྱང་སྟངས་མཛད་ཙོགས་མ་ན་དཀགས་པོ་ཡོད་ཀྱག། ཆོས་ལབ་ནའང་སྟིང་ནས་ཆོས་བཤད་མཁན་ཅིག་ནང་ཆོས་བཤད་ནའང་སྟིང་ནས་ཉམས་ལེན་ཅོ་མཁན་ཅིག་ཆ་ཆ་ནང་མི་ཆ་བོ་བན་ཅིག་བན་ཅིག་ཕྲུ་གུ་ཁོ་ར་བསོད་ནམས་མེད་ཀ་རག་ལས་ཏེ་ནོག། ཡིན་ན་ཡང་། དག་ས་ནས། ཕ་མའི་ཆ་ནས་ཡང་། གལ་ཏེ་ཕྲུ་གུའི་ཕི་ཡ་ཅི་དོང་ཞིག་བཅོ་ཡིན་བསམ་ན་རང་རང་ནང་མིའི་ཕི་ཡ་ཅི་དོང་ཞིག་བཅོ་ཡིན་བསམ་ན། སྟིང་མ་མ་ནས་པེ་ནེ་མང་པོ་ཞིག་བསགས་ཏེ་བོར་རེ་སང་ཕྲུ་གུ་ལ་སློབ་སྦྱོང་ཞིག་སལ། སྟིང་མ་མ་ནས་དག་ས་རྒྱུ་ནོར་ལོངས་སྤྱོད་མ་ནས་མང་པོ་ཞིག་བསགས་ཏེ་ཅི་ཕྲུ་གུ་ལ་ཅི་དོང་ཞིག་ཕན་ནི་ནོག་གཅིག་ཆ་ནོག་གཉིས་ཆ་ནོག་བསམ་མེད་སང་ནི། བདེན་པ་ཕྲུ་གུ་ལ་ཚེ་འདི་ཕྱི་གཉིས་ཀ་ཕན་ཆེ་ཆ་ནས། ཆོས་པོ་མང་ཉུང་ཞིག་ཅོ་བཅུག་ག་མཛད། ལབ་པ་མཛད་ཟེར་ཏེ་དེའུ་ཞུ་ཅེས་ཟེར་ན་ཨི་འཇིག་རྟེན་པོ་ཁོ་རང་རྟག་པ་ནང་བརྟན་པོ་མ་ནས་མེད་མཁན་ཅིག་སོང་པ་སང་མེད་ཁ་མེད་ཕ་མ་ང་ལ་གྲོངས་ཏེ་ཕྲུ་གུ་སྟིང་ནས་ཆ་ཅེས་པོ་སྤྱི་བཏང་ནས་འཇིག་རྟེན་ནས་ཆུང་ཡིན་ཅིག་ཡིན་ནའང་མེད་ཁ་མེད་དེ་ཟུག་ཆ་དགོས་ཤེས་ཤིག་མ་ནས་མེད་ཀྱག། ཡང་རྒྱུ་ནོར་ལོངས་སྤྱོད་མ་ནས་མང་པོ་ཞིག་ཡོང་ནའང་སྐྱིད་པོ་ཡོང་དགོས་ཤེས་མེད་མེད་མེད་ཁ་མེད་སྐྱིད་པོ་ཡོང་ནའང་ཟེར་ན་དེའང་བརྟན་པོ་ནང་རྟག་པ་མ་ནས་མེད་ཀྱག། རྒྱུ་ནོར་ལོངས་སྤྱོད་མ་ནས་མང་པོ་ཡོད་ནའང་སྐྱིད་པོ་མ་ནས་མེད་མཁན། ཕལ་ཆེར་མང་ཆེ་ཙོགས་ཤིག་དེ་ཟུག་ཤིག་ཅིག་བྱས་ན་ཡིན་འགྲོ་བསམ་མ་རག། རྒྱ་གར་རི་ཡུལ་འདི་ག་ཕ་མ་མ་ནས་པེ་ནེ་མ་ནས་མང་པོ་བསགས་ཡོད་པ་སང་ཕྲུ་གུ་ལས་མ་ནས་བཅོ་མ་དགོས། ཕྲུ་གུ་ཟ་རྒྱུ་བཏུང་རྒྱུ་མ་ནས་འབོད་པོ་ནང་མང་པོ་སོང་ལས་མ་ནས་བཅོ་མ་དགོས་པ་སང་དེ་ནས་ཕྲུ་གུ་པེ་པེ་ཁོ་རང་ཁར་ཇི་ད་མེད་ནས་ཁར་ཇི་ཟེར་དེ་ཟུག་བཅོ་ལས་མ་ནས་བཅོ་མ་དགོས་ན་ཨ་རམ་བཅོས་སེ་འདུག། དེ་ནས་ཀི་དེ་ནས་དག་ས་ང་དང་ཨེ། ལྟད་མོ་རིག་གི་ན་ཡང་ན་པེ་ཕོན་ནང་ཀམ་པིའུ་ཊར་ནང་དེ་ཟུག་གི་ན་པེ། ཅིག་གེམ་འདུག་ག་ལེ། ཡང་སྤ་དེ་ཟུག་པེ་ཡང་སྤ་མ་ནི་མང་པོ་ཚེ་མགོ་འཁོར་ཏེ་པེ་སྨྱོན་པ་གྱུར་མཁན། དེ་ནང་ཙོགས་ལ་ཡང་ལས་མ་ནི་མེད་ད་ནང་འདུག་ཚེ་པེ་གཟུགས་པོ་མ་ནི་པེ་ཁོང་གཟུགས་པོ་མ་ནི་མ་ནི་མ་ནི་རྒྱགས་པ་སོང་སྟེ། རང་རང་ཕི་ལོག་ག་ཆ་ཅེས་དང་ནང་ལོག་ག་ཡོང་ཅེས་པོའང་དཀགས་པོ་ཡོད་མཁན། དེ་ནས་མ་ནི་ཕྱུག་པོའི་ཕྱུག་པོའི་ནང་པེ་ཁོ་རང་སྔ་ཏོག་ཕི་ཏོག་མ་ནི་བང་དང་མ་ནི་མང་པོ་ཆ་དགོས་མཁན་དེ་ཟུག་འདུག་ག་ལེ། དེ་ཟུག་མ་ནས་ལ་ཕྲུ་གུ་བ་ཆུན་ཟ་ནས་ཕ་ལ་ཕྱག་ཕུལ་དང་ལབ་ན་རང་རང་ཕྱག་མང་ཉུང་ཞིག་ཕུལ་ན་དེ་ནས་བདེན་པ་ཁོ་རང་ང་དང་སྔ་ཏོག་ཕི་ཏོག་ཕྱི་རྒྱལ་པ་ཀུན་ཨ་འོ་ཡོང་བ་བང་དང་ཙོགས་ལ་ང་དང་དེ་ཟུག་བང་དང་དགོས་མེད་མཁན་རང་ར་ཆོས་སི་ཉམས་ལེན་པོ་ནང་མཉམ་པོ་མཉམ་པོ་གཟུགས་པོའང་ཕན། སྐྱེ་བ་འདི་ཕྱི་གཉིས་ཀ་ཕན་ཅེས་སི་ཆོས་པོའང་མཉམ་པོ་སྒྲུབ་ཅེས་ཡོད་མཁན་ང་དང་ཕྱག་ཕུལ་ཅེས་ཡོད་དོ་ནོ། དེ་ཟུག་ཕྲུ་གུ་ཆུན་ནས་ཕ་ལ་སལ་དགོས་ཤེས་པོ་མ་ནས་ཁག་ཅན་ཡིན་ཀྱག། དེ་ནས་ཡང་ཕྱོགས་གཞན་ཞིག་ནས། ཕ་མ་གུན་ནི་ད་རང་སུ་ཞིག་ཡིན་ན་ཡང་རང་རང་དྲིན་ཅན་ནི་ཕ་མ་བས་སང་སྡིག་པ་བསགས་ལ་པེ་ཅི་ཚང་མ་རང་ང་དང་ཕའི་ལོ་བཏང་ཀ་ནས་དྲིན་ཅན་ནི་ཕ་མ་བས་སང་ཁ་གྲངས་ཁ་གྲངས་སྡིག་པ་བསགས་ལ་བསགས་རོགས་བཅོ་ཨན། སྡིག་པ་བསགས་ལ་ཡ་ཏོ་བཅོ་ཀ་ནས་སྡིག་གྲོགས། པའི་དྲིན་ཆེ་བ་ཚོར་ཏེ་ཁོ་ན་ཡ་གུས་པ་མང་ཅོ་ཅེས། ཁོ་ནས་སེམས་མ་ན་ཕོག་ན་ཚུལ་བསྟན་བསམ་སྟེ་ཕ་མ་ཅི་གཏོང་མི་འགྲིག་ཅེས། ཡ་དོ་མཛའ་བོ་རིག་ན་མཉམ་པོ་ཙ་པིག་ཞིག་ཨི་ཟུག་ཞིག་ཆ་ན། ཅིག་ཕ་མ་ཡིན་ན་ཡང་རིན་མེད་ཅོས་ཏེ། ཡ་དོ་མཛའ་བོ་གུན་དྲིན་ཆེ་ཅོ་གན། རིན་ཆེ་ཅོ་གན། རྩ་ཆེ་ཅོ་གན། ད་དེ་ཟུག་བདེན་པ་ཁོ་རང་ང་དང་ཚེ་སྔན་སྔན་མའི་སྐྱེ་བ་ངན་པའི་བག་ཆགས་ངན་པ་བོར་ཏེ། བདེན་པ་ཁོ་ར་ང་ཏང་ལས་ངན་པ་ཨི་ཟུག་ཅོ་ཅེས་ཤིག་ང་ཏང་བདེན་པ་ཁོ་ར་སྐྱེ་བ་སྔན་མའི་བག་ཆགས་ངན་པ་བོར་པའི་རྟགས་ཡིན་ཀྱག། དེ་ཀུན་བདེན་པ་ཁོ་ར་ནོར་ཏེ་ཡིན་ཀྱག། ཁ་ཏང་ཁ་ཏང་སྡིག་པའི་ལས་ཅོ་ལ་ཡ་ཏོ་ཅོ་མཁན་པའི་སང་ཕ་མ་མ་རིན་མེད་ཟེར་ཟེར་སྡིག་པའི་ལས་ཟེར་ན་ཡ་ཏོ་ཅོ་མཁན་ནི་སྡིག་གྲོགས་རིགས་རིན་ཆེ་ནང་རྩ་ཆེ་ཟེར་ན་དེ་བདེན་པ་ཧ་ལོག་ཟེར་ཡིན་ཀྱག། ཡང་ནམ་ཡིན་ནའང་རང་རང་ཕྱོགས་ལ་ཡ་ལངས་མཁན་ནི་ནམ་ཡིན་ནའང་རང་རང་ཕྱོགས་ཅོ་མཁན་ནི་ནམ་ཡིན་ནའང་རང་རང་སྐྱིད་སྡུག་ཅིག་མཉམ་འབྲེལ་ཅོ་མཁན་ནི་ནང་མི་གུན་ནི་སང་གནས་སྐབས་གནས་སྐབས་པའི་ཅིག་བསམ་པ་ཙ་པིག་ཞིག་མཐུན་མཁན་ནི་ཡ་ཏོ་ཡིན་ངའི་མཛའ་བོ་ཡིན། ཅིག་ང་ཁ་ཏང་ཁ་ཏང་མདང་ཕན་ཐོགས་དེ་རིང་ཕན་ཐོགས་ཟེར་མཁན་ནི་དེ་ཡ་ཏོ་མཛའ་བོ་གུན་རིན་ཆེ་ཅོ་ན་མ་ནི་མ་འགྲིག་ག་ཡིན་ཀྱག། དུས་རྟག་ཏུ་རང་རང་སྐྱིད་སྡུག་ག་ཟུག་ཞིག་ཡོད་ན་ཡང་མཉམ་པོ་སྐྱིད་སྡུག་མཉམ་ཁུར་ཅོ་མཁན་ནི་ནང་མི་གུན་ཁག་ཅན་རྩ་ཅན་རིན་ཅན་ཡིན་ཀྱག། དེ་བའི་སང་གནས་སྐབས་གནས་སྐབས་པ་ཅིག་སྡིག་གྲོགས། ཡང་གནས་སྐབས་གནས་སྐབས་པའི་ཅིག་ཨི་ཟུག་ཅོ་མཁན་གུན་ནི་སང་ཨའོ་རིན་མེད་ཟེར་ན་མ་ནི་མ་འགྲིག་ག་ཀྱག། ཅི་ཞུ་ན་མ་གྱུར་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཞུ་ན་མཉམ་པོ། ཕ་མ་སེམས་ཅན་ཐམས་ཅད་རིན་ཅན་མཐོང་བ་ལ་སྐྱེ་བ་སྔན་མ་ནང་ཕྱི་མ་ཚང་མས་ཡང་ན་སྐྱེ་བ་སྔན་མ་སྔན་མའི་སེམས་ཅན་གུན་ཚང་མ་རང་རང་ཕ་མ་ཙོགས་ལ་དེ་ཟུག་རིན་ཅན་མཐོང་བ་ལ་ང་ལ་ཨི་ཚེ་ནང་ཨི་སྐྱེ་བའི་ཕ་མ་རིན་ཅན་མཐོང་དགོས་པ། ང་ཐེག་པ་ཆེན་པོའི་ཆོས་ཉམས་ལེན་ཅོ་མཁན་ཅིག་ཡིན་ཟེར་ན་མཉམ་པོ་ད་ང་སེམས་ཅན་ཐམས་ཅད་སྡུག་བསྔལ་ལས་བསྒྲལ་དགོས་ཤེས་རག་བསམ་མ་ན་མཉམ། སེམས་ཅན་ཐམས་ཅད་སྡུག་བསྔལ་ནས་བསྒྲལ་བཅུག་ཡིན་བསམ་པའི་བསམ་པ་ཤུགས་ཆེན་མོ་སྐྱེ་ལ་རང་ང་ལ་རང་རང་སེམས་སྡུག་བསྔལ་ནས་ཐར་དགོས་ཤེས་རག་བསམ་པའི་བསམ་པ་ཤུགས་ཆེན་མོ་ཡོད་དགོས་པ། དེ་བོ་མེད་ན་སེམས་ཅན་ཐམས་ཅད་སྡུག་བསྔལ་ནས་ཐར་དགོས་ཤེས་རག་བསམ་པའི་སེམས་པ་ཤུགས་ཆེན་མོ་སྐྱེ་ཅེས་ཧ་ལས་པ་ཁག་པོ་ནོག། ཡོང་ཅེས་མ་ནས་མེད་མཁན་ཙོགས་ཤིག་ནོག། རང་རང་འཁོར་བའི་ནང་ནས་ཐར་དགོས་ཤེས་འདུག་ཧ་ལ་མ་ནས་མ་བསམ་མ། གཞན་ཐམས་ཅད་འཁོར་བའི་ནང་ནས་ཐར་དགོས་ཤེས་འདུག་བསམ་པའི་བསམ་པ་ནམ་ཡིན་ནའང་སྐྱེ་ཅེས་ཁག་པོ་ནོག་ལེ། དེ་ན་ཙོགས་ལ་སེམས་ཅན་ཐམས་ཅད་དྲིན་ཆེན་མོ་ད་དྲིན་འཇལ་དགོས་ཤེས་འདུག། དྲིན་ཆེན་མོ་ཡིན་ད་མ་གྱུར་སེམས་ཅན་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་ན་མཉམ་པོ་སེམས་ཅན་ཐམས་ཅད་མ་བཀའ་དྲིན་ཆེན་མོ་ཡིན། ཁོ་ནི་སྡུག་བསྔལ་མེད་མཁན་ཅོ་ལ་ཁོ་ནི་དྲིན་ལན་འཇལ་ཡིན་ཅི་ཟེར་ན་ཁོ་ནི་མ་གྱུར་མཁན་ཡིན་ནོག། སྐྱེ་བ་ཨི་མ་ང་ཏང་ཙམ་ཞིག་དྲིན་ཅན་ནི་སྐྱེ་བ་སྔན་མའི་དེ་ན་ཙོགས་ལ་སེམས་ཅན་ཐམས་ཅད་ང་ཏང་སྐྱེ་བ་སྔན་མ་ན་སྔན་མ་རྣམས་སུ་ང་ཏང་མ་ཅོས་ཏེ་ནོག། བཀའ་དྲིན་ཆེན་མོ་ཡིན་ནོག་བསམ་མ་ལ། སྐྱེ་བ་འདིའི་ཕ་མ་བཀའ་དྲིན་ཆེན་མོ་ཚོར་དགོས་པ། སྐྱེ་བ་འདིའི་ཕ་མ་བཀའ་དྲིན་ཆེན་མོ་མ་ཚོར་ན། སྐྱེ་བ་སྔན་མ་ནས་སྔན་མ་རྣམས་སུ་ང་ཏང་ཕ་མ་ཅོ་མཁན་པོ་བཀའ་དྲིན་ག་ཟུག་གི་ཚོར། བཀའ་དྲིན་མ་ཚོར་ན་ཁོ་ནི་བཀའ་དྲིན་ལ་དྲིན་ལན་འཇལ་ཡིན་བསམ་ཅེས་མ་ནོག། དྲིན་ལན་འཇལ་ཡིན་མ་བསམ་ན་ཁོ་ན་སྐྱིད་པོ་ཞིག་ཡོང་བཅུག་ཡིན་བསམ་ཅེས་མ་ནོག། ཁོ་ན་སྐྱིད་པོ་ཞིག་ཡོང་བཅུག་ཡིན་མ་བསམ་ན་ཁོ་ནི་སྡུག་བསྔལ་པོ་མེད་མཁན་ཆ་ཞིག་ན་སྡུག་བསྔལ་པོ་མེད་མཁན་ངས་ཅོ་ཡིན་བསམ་པའི་བསམ་པ་ཡོང་ཅེས་མ་ནོག། དེ་ཟུག་མེད་ན་ང་ཏང་སྙིང་རྗེ་ཆེན་མོ་ཟེར་མཁན་པོ་ཡོང་ཅེས་མེད་ཀྱག། སྙིང་རྗེ་ཆེན་མོ་ཟེར་མཁན་པོ་ཡོང་མ་ཡོང་ན་དེ་ནི་སེམས་ཅན་ཐམས་ཅད་དེ་ཕའི་སངས་རྒྱས་སི་གོ་འཕང་ཅི་བས་ཐོབ་བཅུག་ཡིན། རང་རང་སྡུག་བསྔལ་མེད་མཁན་སོང་སྟེ་ཐར་བ་ཞིག་ཐོབ་ན་འགྲིག་བསམ་བསམ་ཅེས་ནོག་མ་ནས་སེམས་ཅན་ཐམས་ཅད་སྡུག་བསྔལ་ནས་བསྒྲལ་ཏེ་དེ་སེམས་ཅན་ཐམས་ཅད་དེ་ཕའི་སངས་རྒྱས་སི་གོ་འཕང་ཐོབ་ཡིན་མ་ནས་བསམ་ཅེས་མ་ནས་མ་ནོག་ག་ལེ། སྐྱོད་པ་སང་ཨི་རྟག་པ་དང་བརྟན་པོ་མེད་ནས་མེད་མཁན་ནི་འཇིག་རྟེན་པའི་ནང་དམ་པའི་ལྷ་ཆོས་ནང་འཇིག་རྟེན་མིའི་ཆོས་གཉིས་ཀ་ནང་མཐུན་པར། ཕ་མ་བཀའ་དྲིན་ཆེན་མོ་ཡིན་ཀྱག། ནང་མི་བཀའ་དྲིན་ཆེན་མོ་ཡིན་ཀྱག། ཕ་མའི་བཀའ་དྲིན་ནང་མིའི་བཀའ་དྲིན་ཀུན་བསམས་ཏེ། དེ་ནི་ཁོང་དྲིན་ལན་འཇལ་ཅེས་སི་དེ་ཟུག་འདོད་པ་ཡོད་སྟེ། དེ་ནི་དེ་ཟུག་ཞིག་ཕ་མ་བཀའ་དྲིན་ཆེན་མོ་མཐོང་བ་ན་མཉམ་པོ་དེ་ནི་ཕ་མ་དག་ས་ཨི་ཚེ་ཕ་མ་ཙོགས་ལ་ཡ་སེམས་ཅན་ཐམས་ཅད་དང་བཀའ་དྲིན་ཆེན་མོ་ཡིན་ནོག། ཅི་ཟེར་ན་དུས་པོ་ང་ངམ་ཆི་ཞིག་མ་ནས་སྐྱེ་བ་སྔན་མ་ནས་སྔན་མ་རྣམས་སུ་སེམས་ཅན་ཐམས་ཅད་ང་ཏང་ཨི་ཚེ་ཨི་སྐྱེ་བའི་ཕ་མ་ཙོགས་ལ་བཀའ་དྲིན་ཆེན་མོ་ཡིན་ནོག་བསམ་པའི་བསམ་པའོ། དེ་ནི་ཨི་འཇིག་རྟེན་ནས་སྒྱུ་འཕྲུལ་མིག་འཕྲུལ་ཀུན་ན་ཡ་བག་ཆགས་ངན་པའི་དབང་གིས་དེ་ཟུག་སྒྱུ་འཕྲུལ་མིག་འཕྲུལ་ལ་སོགས་རིག་པའི་རྟག་པ་ནང་བརྟན་པོ་ཙོགས་ཤིག་ང་ཏང་མཐོང་ན་ཡང་དེ་ཟུག་མ་ནས་བརྟན་པོ་མ་ནས་མེད་མཁན། ཤི་ཟ་ནས་ང་ཏང་ཆོས་པོ་མ་ནས་ཅང་གང་ཕན་ཐོགས་མེད་མཁན། འཇིག་རྟེན་ནས་རྒྱུ་ནོར་ལོངས་སྤྱོད་ལ་ཡང་རྟག་པོ་མེད་མཁན་ལ་རང་རང་ལུས་ཡིན་ན་ཡང་བརྟན་པོ་མ་ནས་མེད་མཁན། འཇིག་རྟེན་ནས་རྒྱུ་ནོར་ལོངས་སྤྱོད་དང་རང་རང་ལུས་ཅི་ཞིག་ག་ཐུག་ན་ཡང་རང་རང་སྡིག་པའི་ལས་ལ་འཛེམ་ཅེས། དགེ་བའི་ལས་པོ་ཙམ་ཐུབ་བེད་ཁོ་རང་མང་པོ་ཅོ་ཤེས་པོ་མ་ནས་ཁག་ཅན་ཡིན་ཀྱག། ཟེར་ཏེ་ད་དེའོ་ཡང་སྤེ་ར་ཚིག་གསུམ་ཞུ་ཡིན་མཚམས། དེ་དེ་རིང་གི་རྩ་བ་བོ་ཁྱེར་ཏེ་ན་ཅི་འདུག། དུས་གསུམ་གཤེགས་པ་མི་ཡི་སེང་གེ་གང་ཟེར་ནས་དུས་གསུམ་ཟེར་ན་སྙིང་པོ་འདས་མ་འོངས་ད་ལྟ་གསུམ་ལ་ཡ། ཨེ་ནས་འགྲོ་བ་སེམས་ཅན་ཐམས་ཅད་དེ་དོན་དག་ག་སངས་རྒྱས་མཁན་དག་ས་སངས་རྒྱས་མཁན་ཡོད་མཁན་ཡིན་ན་མ་འོངས་པ་ན་སངས་རྒྱས་ཡོད་མཁན་དེ་ཀུན་ཀའོ་མིའི་སེང་གེ་གང་། འཇིགས་པ་མ་ནེ་མེད་ཁན། སྡུག་བསྔལ་ལ་འཇིགས་པ་མེད་ཁན། ཉོན་མོངས་ལ་འཇིགས་པ་མེད་ཁན་ནི་མིའི་སེང་གེ་ཙོགས་པོ་གུན། མིའི་སེང་གེ་གུན་ཞུས་ཏེ་ནོག། སངས་རྒྱས་གུན་ཞུས་ཏེ་ནོག། དེ་དག་སྐད་ཅིག་གཅིག་ལ་བདག་གིས་བལྟ་ཟེར་ན་དེ་ཙོགས་སེ་ང་ཏང་མིའི་སེང་གེ་དེ་ཐམས་ཅད་ལ་ཟེར་ཏོག། དེ་ཐམས་ཅད་ལ་སྐད་ཅིག་གཅིག་ལ་ཟེར་ན་ཨེ་ནེ་དུས་ཚོད་པེ་ཆུང་ཆུང་ཞིག་ལ་ཨེ་ནེ་མིག་བཙུམ་ཅེས་སི་དུས་ཤིག་ན་ཡང་ན་པེ་སེ་ཀེན་གཅིག་གཅིག་ན་ཡང་ན་སྐད་ཅིག་པེ་ཆུང་ཆུང་པེ་དེ་ཙང་ཐུང་ནི་སྐད་ཅིག་གཅིག་གི་ན་དེ་ཚང་མ་ལ་མ་ལུས་པ་འདུག་ག་ལེ། ཨེ་ནེ་དུས་གསུམ་ན་གཤེགས་པའི་སངས་རྒྱས་མ་ལུས་པ་ཐམས་ཅད་ལ་དེ་ནི་ངས་པེ་ཁོང་ཚང་མ་མངོན་སུམ་དུ་མཇལ་ཅིག། དེའང་དུས་སྐད་ཅིག་གཅིག་གི་ན་མཉམ་པོ་ཤེས་པ་གཅིག་གི་སེམས་གཅིག་གཅིག་གི་ཨེ་ནེ་ཁོང་ཚང་མ་ཞིག་མཇལ་ཅེས་ཆ་ཞིག་ཟེར་ཏེ་ཞུས་ཏེ་ནོག་ལེ། ད་མཇལ་ན་ཅི་ཡོད་ཀྱག་ཟེར་ན་མཇལ་ན་དད་པ་སྐྱེ་ནོག། དད་པ་སྐྱེ་ན་དེ་ཙོགས་སེ་ཡོན་ཏན་ཅིག་ཐོབ་ཅེས་སི་འདོད་པ་སྐྱེ་ནོག། དེ་ཙོགས་སེ་ཡོན་ཏན་ཅིག་ཐོབ་ཅེས་སི་འདོད་པ་སྐྱེ་ན་དེའུ་ཐོབ་ཅེས་སི་ཕི་ཡ་བརྩོན་འགྲུས་ཅོ་ནོག། དེའུ་ཐོབ་ཅེས་སི་ཕི་ཡ་བརྩོན་འགྲུས་ཅོ་ན་དེ་ནི་དེའུ་ཐོབ་ཅེས་ལ་ཐག་ཉེ་རུ་ཉེ་རུ་ཆ་ཅེས་དང་ས་ལམ་མི་རྟོགས་པ་རྒྱུད་ལ་སྐྱེ་ཅེས་ལ་ཆ་ནོག། དེ་ནི་དེའུ་བཞག་སྟེ་སངས་རྒྱས་སི་གོ་འཕང་དེ་ཟུག་ཅིག་ཐོབ་ཅེས་ཆ་ནོག། སྐྱོད་པ་སང་དེ་གུན་མཇལ་ན་དེ་ཟུག་ཕན་ཡོན་ཆེན་མོ་ཡོད་དོན་ཀྱང་ང་ཏང་དགོན་པ་ལྷ་ཁང་སངས་རྒྱས་སི་སྐུ་སངས་རྒྱས་སི་གསུང་གུན་མཇལ་ན་དེ་ཟུག་ཕན་ཐོགས་ཡོད་དོན་ཀྱང་། དེ་ནས་ཚིག་གསུམ་པ་བོ་ཅི་ཞུ་རུག་ཟེར་ན། ཨེ་ནེ་རྟག་ཏུ་དེ་དག་གི་ནི་སྤྱོད་ཡུལ་ལ། སྒྱུ་མ་སྒྱུ་བའི་རྣམ་ཐར་སྟོབས་ཀྱིས་འཇུག་ཞུ་ཡིན་ཅིག། རྟག་ཏུ་དེ་དག་གི་ནི་སྤྱོད་ཡུལ་ལ་ཞུ་ཡིན་ཅིག། ཅི་ཞུ་དོན་ནོག་ཟེར་ན་རྟག་ཏུ་ཟེར་ན་དུས་རྟག་ཏུ་སངས་རྒྱས་སི་གོ་འཕང་མ་ཐོབ་ཚག་པ། ཡང་ན་འགྲོ་བ་སེམས་ཅན་འཁོར་བའི་སྡུག་བསྔལ་ནས་མ་ཐར་ཚག་པ། དེ་དག་གི་ནི་སྤྱོད་ཡུལ་ལ་ཟེར་ན་དེ་དག་ཞུ་མཁན་པོ་ང་ལ་དུས་གསུམ་དུ་གཤེགས་པའི་སངས་རྒྱས་གུན་ཞུ་དོན་ནོག། དེ་དག་ཞེ་ན་དེ་དག་གི་ནི་ཟེར་ན་དེ་གུན་ནི་ཟེར་དོན་ནོག། དུས་གསུམ་དུ་གཤེགས་པའི་སངས་རྒྱས་གུན་ནི་སྤྱོད་ཡུལ་ལ་ཞུ་ན་ང་ཏང་ཀ་ཟུག་གི་ཉམས་ལེན་མཛད་དད། ལག་ལེན་ཀ་ཟུག་ཞིག་མཛད་དད། བསམ་གྱིས་མི་ཁྱབ་པའི་ང་ཏང་ཉམས་ལེན་ཀ་ཟུག་ཞིག་མཛད་དད། འདུག་ག་ལེ། ཨེ་ནེ་ཁོང་ངི་རྣམ་ཐར་གུན་ནང་ཁོང་ངི་རྫུ་འཕྲུལ་བསམ་གྱིས་མི་ཁྱབ་པ་གུན་ནང་འདུག་ག་ལེ། འོ་ཡང་ཁོང་ནི་ཡུལ་ཀ་ཟུག་ཀ་ཟུག་ཞིག་རྟོགས་ག་ཤེས་བྱ་རྣམ་གྲངས་ཀ་ཟུག་ཡང་ཁོང་ཙོགས་ལ་ཡ་གདུལ་བྱའི་བསམ་པ་དང་ཁམས་ནང་མོས་པ་གུན་ན་གཟིགས་ཏེ་ང་ཏང་ཕར་ཕྱིན་དྲུག་ལ་སྤྱོད་པ་ང་ཏང་འཇུག་བཅུག་ག་ཙོགས་ལ་ཡ་ཁོང་ནི་སེམས་ཅན་ལ་ཡ་ཆོས་གསུང་ག་ཙོགས་ལ་དེ་ཙོགས་ལ་ཡ་དེ་ནི་ང་ཏང་དེ་ཟུག་ཞིག་ཉམས་ལེན་བྱ་ཅེས་ཞིག་ཆ་ཞིག་ཟེར་མཁན་པོ་ཞུ་དོན་ནོག་ལེ། ད་ཀ་ཟུག་གི་ཅི་ཕི་ཡ་ང་ཏང་ཀ་རྒྱུ་མཚན་ནི་ཅི་ཕི་ཡ་ང་ཏང་ཉམས་ལེན་བྱ་ཅེས་ཞིག་ཆ་ཞིག་ཟེར་ན་སྒྱུ་མར་གྱུར་བའི་རྣམ་ཐར་རེ་ཏིང་ངེ་འཛིན་ཟེར་དོན། སྒྱུ་མར་གྱུར་བའི་ཏིང་ངེ་འཛིན་གྱི་སྟོབས་ཀྱིས། ཅིའི་སྟོབས་ཀྱིས་ཀ་བོའི་བཞག་སྟེ་དེ་གུན་དེ་ཙོགས་སེ་ང་ཏང་སངས་རྒྱས་གུན་ནི་ཉམས་ལེན་ལ་ང་ཏང་འཇུག་ཐུབ་པར་གྱུར་ཅིག་ཟེར་དོན་ནོག་ལོ། སྟོབས་ཀྱིས་འཇུག་ཟེར་ན་དེ་གུན་ནི་བཞག་སྟེ་ང་ཏང་འཇུག་ཐུབ་པར་ཡང་ན་ང་ཏང་དེ་ཙོགས་སེ་ཉམས་ལེན་ང་ཏང་ཅོ་ཐུབ་པར་གྱུར་ཅིག་ཟེར་དོན་ནོག། ཅི་བོའི་བཞག་སྟེ་ཀ་བོའི་སྟོབས་ཀྱིས་ཟེར་ན། སྒྱུ་མར་གྱུར་བའི་རྣམ་ཐར་རེ་སྟོབས་ཀྱིས། སྒྱུ་མར་གྱུར་བའི་རྣམ་ཐར་རེ་ཞུ་ན་མཉམ་པོ། ང་ཏང་ད་ཅི་ད་ནས་སྒྱུ་མ་ཞུ་ན་མཉམ་པོ་མིག་འཕྲུལ་འདུག་ག་ལེ། ཡང་ན་སྒྱུ་མ་ཞུ་མཁན་པོ་ཅི་ནོག་ཞུ་ན་ང་ཏང་ཇ་དུ་ག་རེ་ཇ་དུ་སྟན་ན་མི་རོ་ལེ། ཡང་ན་ང་ཏང་རྨི་ལམ་ཙོགས་འདུག་ག་ལེ། བདེན་པ་མ་ནེ་མེན་མཁན་མན་ན་ཡང་བདེན་པ་ཙོགས་མཐོང་མཁན། འདུག་ག་ལེ། ད་དེ་བོ་ནམ་མཐོང་ང་ཀྱག་ཞུ་ན། ང་ཏང་སྟོང་པ་ཉིད་རྟོགས་པ་ན་མཉམ་པོ། ང་ཏང་སྒོམ་རྒྱབ་པ་ན་མཉམ་པོ་མཉམ་བཞག་གི་སྐྱེ་ན་སྒོམ་རྒྱབ་པའི་གནས་ས་ལ་ཡ། ཆོས་ཐམས་ཅད་བདེན་པ་མེད་མཁན་ནི་སྟོང་པ་ཉིད་པོ་རྟོགས་ལེ། དེ་ནི་སྒོམ་ནས་གྲོལ་ལ་ན་མཉམ་པོ་ཐུན་ནས་གྲོལ་ལ་ན་མཉམ་པོ། ཆོས་ཐམས་ཅད་བདེན་པར་མ་མེད་མཁན་སྟོང་པ་ཉིད་ཡིན་ན་ཡང་། ཨེ་ནི། འཇིག་རྟེན་ནས་མཐོང་ངོར་བོ་པེ་ཁོ་རང་ང་ཏང་བདེན་པ་མ་ནེ་མེད་མཁན་སྒྱུ་མ་ཙོགས་འདུག་ག་ལེ། ཆོས་ཐམས་ཅད་དོན་དངོས་ང་ཏང་མཐོང་བ་ཙོགས་ལ་དོན་དངོས་པོའི་གནས་ཚུལ་ལ་མ་ནེ་མེད་མཁན་འདི་སྒྱུ་མ་ཙོགས་ཤིག་ལེ། ང་ཏང་རྨི་ལམ་ཙོགས་ཤིག། ཆོས་ཐམས་ཅད་རྨི་ལམ་ཙོགས་ཤིག་ལེ། བདེན་པ་སེམས་མ་ཅིག་དེ་ཟུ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 ག་འཆར་ཐོང་དེ་ཞིག་དང་སེམས་མ་དེ་ཟུག་མི་འདྲ་མི་འདྲ་མཐོང་སྟངས་ཅེས་ཤིག་མ་ནེ་དོན་དངོས་པ་ང་ཏང་མཐོང་བ་ཙོགས་ལ་མེད་མཁན། དཔེར་ན་ང་ཏང་གཉིད་ལམ་ཙོགས་ལ། གཉིད་ལམ་མེད་ན་ང་ཏང་ཅ་ལག་མི་འདྲ་མི་འདྲ་མཐོང་བ་ནོག། གླང་པོ་ཆེ་ནང་ཡོངས་ཏེ་གླང་པོ་ཆེ་ཅི་ལོ་རྒྱབ་པ་ཁུར་ར་ཙོགས་ཤིག་ཆུ་ནང་མེ་བཏང་ཙོགས་ཤིག་ནམ་མ་འུར་ཏེ་ཡང་ལས་མི་འདྲ་མི་འདྲ་དུ་ཞིག་མཐོང་བ་ནོག་སྟེ། དོན་དངོས་པོའི་གནས་ཚུལ་ལ་མེད་མཁན་ཅིག་ང་ཏི་སེམས་མེད་ན་སྣང་ཆ་ཙོགས་ཤིག་ག། སྟོང་པ་ཉིད་རྟོགས་པ་ན་མཉམ་པོ་ཨི་ཆོས་ཐམས་ཅད་ང་ཏང་ཅིག་སེམས་རང་ག་བ་ང་ཏང་ཤར་བཏང་ཅེས་ཤིག་མ་ནེ་དོན་དངོས་པོའི་གནས་ཚུལ་ལ་ང་ཏང་སེམས་མ་ཤར་ར་ཙོགས་ཤིག་མ་ནེ་མེད་མཁན་པོ། དེ་ཙོགས་སེ་ ཏིང་ངེ་འཛིན་དེ་ཙོགས་ཤིག་ཧ་གོ་ཁན་ནི་ཏིང་ངེ་འཛིན་ང་བརྟེན་ཏེ་དེ་ནི་དུས་གསུམ་པའི་སངས་རྒྱས་ཀུན་ནི་ཨེ་ནི་དུས་རྟག་ཏུ་དེ་ནི་ང་དང་དུས་རྟག་ཏུ་དེ་ནི་སངས་རྒྱས་དེ་ཟུག་ཀུན་ནི་ཉམས་ལེན་མཛད་པ་དེ་ནི་ཁོང་ངི་ཡང་པའི་ཁོ་རང་བསམ་གྱིས་མི་ཁྱབ་པའི་སྤྱོད་པ། ང་དང་ཡུལ་རྟོགས་ཚུལ་དང་ཅི་ཚང་མའི་ནང་ང་དང་སངས་རྒྱས་དེ་ཙོགས་ཤིག་ང་དང་འགྱུར་ཤིག་ཟེར་ཁན་ནི་སྨོན་ལམ་པོ་དེ་ཟུག་ཤིག་ཨིན་ནོག། དེ་ཚང་མ་ལ་ཇུ་ལེ། ཐུགས་རྗེ་ཆེ།